ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ຂໍນອບນ້ອມແດ່ອົງສົມເດັດພະສຳມາສຳພຸດທະເຈົ້າ ຜູ້ເປັນບໍລົມມະຄູຂອງເທວະດາ ແລະ ມະນຸດທັງຫຼາຍ, ນ້ອມຖວາຍຄວາມເຄົາລົບພະເຖລະອະນຸເຖລະ ເພື່ອນສະຫະທຳມິກທຸກຮູບທຸກອົງທີ່ຢູ່ພາຍໃນອາຮາມແຫ່ງນີ້. ຈະເລີນສິນ ຈະເລີນທຳ ສາມະເນນ. ມື້ນີ້ກະຊິໄດ້ອ່ານພະສູດ ທຳມະເຈຕິຍະສູດ ເຫຼັ້ມຈາກພະໄຕປິດົກ ເຫຼັ້ມທີ 13 ພະສຸດຕັນຕະປິດົກ ເຫຼັ້ມທີ 5 ມັດຊິມະນິກາຍ ມັດຊິມະປັນນາ ທຳມະເຈຕິຍະສູດ ວ່າດ້ວຍທຳມະເຈດີ ທຳມະເຈດີ ທຳອັນເປັນເຈດີ. ພະສູດນີ້ເວົ້າກ່ຽວກັບຄວາມເຫຼື້ອມໃສຂອງພະເຈົ້າປະເສນທິໂກສົນ. ແຕ່ກີ້ແຕ່ກ່ອນນີ້ ແຕ່ພະເຈົ້າປະເສນທິໂກສົນນີ້ ລາວຍັງບໍ່ທັນໄດ້ນັບຖືພະສຳມາສຳພຸດທະເຈົ້າ. ຢູ່ໃນເມືອງຂອງລາວນີ້ ໂອ້ ສາສະໜາຫຼາຍ, ຢູ່ໃນແຄວ້ນຂອງເພິ່ນນີ້ສາສະໜາຫຼາຍ. ເພິ່ນກະແບບນັບຖືແດ່ ບໍ່ນັບຖືແດ່ ວ່າຢູ່ແຖວວັດພະເຊຕະວັນນັ້ນກະມີພວກເດຍລະຖີມາເຮັດສຽງດັງບໍ່ ກ່າວຮ້າຍປ້າຍສີບໍ່ ເພິ່ນກໍບໍ່ໄດ້ສົນໃຈດອກ ອັນພະເຈົ້າປະເສນທິໂກສົນຫັ້ນນະ. ແຕ່ເພິ່ນເຫັນອະນາຖະບິນກະເສດຖີເດ້ ສັດທາແຮງ ກໍເລີຍສົງໄສ ຢາກຮູ້ ຢາກເຂົ້າເຝົ້າ ຢາກເປັນຍາດກັບພະຜູ້ມີພະພາກເຈົ້າ ຄືສູດກ່ອນໆທີ່ໄດ້ເວົ້າກ່ຽວກັບຂອງອັນພະເຈົ້າວິທຸດຖະພະ. ມື້ນີ້ກະຊິມາເວົ້າທຳມະເຈຕິຍະສູດສູ່ຟັງ ວ່າຂ້າພະເຈົ້າໄດ້ສະດັບມາຢ່າງນີ້ ສະໄໝໜຶ່ງພະຜູ້ມີພະພາກປະທັບຢູ່ ນະນິຄົມຂອງເຈົ້າສັກກະຍະ ມີຊື່ວ່າ ເມທະລຸປະ ໃນແຄວ້ນສັກກະ. ກໍສະໄໝນັ້ນແລ ພະເຈົ້າປະເສນທິໂກສົນສະເດັດໄປເຖິງນະຄອນນິຄົມດ້ວຍພະລາຊະກະລະນີຍະ ກໍຄືກິດບາງຢ່າງຫັ້ນແຫຼະ ພະລະນີຍະ ກໍຄືກະລະນີຍະກິດຂອງເພິ່ນບາງຢ່າງ. ຄັ້ງນັ້ນ ທ້າວເທີຮັບສັ່ງກະທີຄະກາລະຍະ ເສນາບໍດີຫັ້ນນະ ວ່າ ດູກ່ອນສະຫາຍ ທ່ານຈົ່ງທຽບຍານ ກໍຄືຕຽມພາຫະນະນະ ທີ່ດີໆໄວ້, ເຮົາຈະໄປທ່ຽວເບິ່ງພູມິພາກອັນດີໃນພື້ນທີ່ອຸທະຍານ. ທີຄະກາລະຍະເສນາບໍດີຮັບສະໜອງພະດຳລັດແລ້ວ ໃຫ້ທຽບຍານທີ່ດີໆໄວ້ແລ້ວ ກາບທູນແກ່ພະເຈົ້າປະເສນທິໂກສົນວ່າ ຂໍເດຊະ ຂ້າພະພຸດທະເຈົ້າໄດ້ຕຽມພະລາຊະຍານດີໆໄວ້ແລ້ວ ເພື່ອໄດ້ຜ້າລະອອງທຸລີພະບາດພ້ອມແລ້ວ ກໍຄືວ່າຕຽມພ້ອມແລ້ວນະ ເຊີນໃຫ້ເພິ່ນຂຶ້ນ. ຂໍໃຫ້ພະບາດຊົງຊາບການອັນຄວນໃນບັດນີ້ເຖີດ ວ່າ. ເພິ່ນກໍໄປເບິ່ງທ່ຽວຊົມອຸທະຍານ. ລຳດັບນັ້ນ ພະເຈົ້າປະເສນທິໂກສົນສະເດັດຂຶ້ນຊົງພະຍານພະທີ່ນັ່ງຢ່າງດີ ສະເດັດອອກຈາກພະນະຄອນນິຄົມໂດຍຂະບວນພະລາຊະຍານຢ່າງດີ ກໍຄືໄປດ້ວຍເສນາອາມາດເປັນຂະບວນໄປຫັ້ນນະ ໄປໂດຍດີ ດ້ວຍພະລາຊາອານຸພາບອັນຍິ່ງໃຫຍ່ ສະເດັດໄປຍັງສວນອັນລື່ນລົມ ສະເດັດພະລາຊະດຳເນີນດ້ວຍພະຍານທີ່ນັ່ງຈົນສຸດພູມິປະເທດ ນະ ຍານຍ່າງມ້າໄປ ມັນມ້າ ລົດມ້າລົດກຽນໄປບໍ່ໄດ້. ແຕ່ເພິ່ນໄປເຫັນສະຖານທີ່ເຫຼົ່ານັ້ນ ງຽບສະຫງັດ ລື່ນລົມບັນເທີງໃຈ ສະຖານີນັ້ນ ງຽບສະຫງັດ ປາສະຈາກສຽງອື້ອຶງ ປາສະຈາກຄົນສັນຈອນໄປມາ ຄວນແກ່ການງານອັນຈະເພິ່ງທຳໃນທີ່ລັບຂອງມະນຸດ ສົມຄວນເປັນທີ່ຢູ່ຂອງຜູ້ຕ້ອງການຄວາມສະຫງັດ. ຄັ້ງນັ້ນແລ້ວຊົງເກີດພະປີຕິປາລົບພະຜູ້ມີພະພາກວ່າ ຕົ້ນໄມ້ເຫຼົ່ານີ້ນັ້ນຊວນໜ້າດູ ຊວນໃຫ້ເກີດຄວາມຜ່ອງໃສ ງຽບ ປາສະຈາກສຽງອື້ອຶງ ປາສະຈາກຄົນສັນຈອນໄປມາ ຄວນແກ່ການງານອັນເພິ່ງກະທຳໃນທີ່ລັບຂອງມະນຸດ ສົມຄວນເປັນທີ່ຢູ່ຂອງຜູ້ຕ້ອງການຄວາມສະຫງັດ ເໝືອນດັ່ງວ່າເປັນທີ່ທີ່ເຮົາເຂົ້າໄປເຝົ້າພະຜູ້ມີພະພາກ ອະລະຫັນຕະສຳມາສຳພຸດທະເຈົ້າ. ລຳດັບນັ້ນແລ ພະເຈົ້າປະເສນທິໂກສົນຮັບສັ່ງກະທີຄະ ດູກ່ອນສະຫາຍ ລຳດັບ ດູກ່ອນສະຫາຍ ຕົ້ນໄມ້ເຫຼົ່ານີ້ນັ້ນ ລ້ວນໜ້າດູ ຊວນໃຫ້ເກີດຄວາມຜ່ອງໃສ ສົມຄວນເປັນທີ່ຢູ່ຂອງຜູ້ຕ້ອງການຄວາມສະຫງັດ ເໝືອນດັ່ງວ່າເປັນທີ່ທີ່ເຮົາເຂົ້າເຝົ້າພະຜູ້ມີພະພາກ ອະລະຫັນຕະສຳມາສຳພຸດທະເຈົ້ານັ້ນ ປະທັບຢູ່ ນະ ທີ່ໃດນໍ? ອັນນີ້ກໍຄືເປັນຄຳຖາມຫັ້ນນະ. ເມື່ອອອກໄປເບິ່ງໃນສວນອຸທະຍານນະ ໄປບ່ອນທີ່ມັນມີຄວາມງຽບສະຫງັດ ເປັນບ່ອນບໍ່ມີສຽງອື້ອຶງ ເປັນບ່ອນທີ່ສົມຄວນແກ່ການງານຂອງມະນຸດ ຫຼືວ່າຄັນເປັນຂອງສະມະນະ ກໍເປັນບ່ອນທີ່ເໝາະແກ່ການເດີນຈົງກົມ ເຮັດຄວາມພຽນ ນັ່ງສະມາທິ ອັນນີ້ນະ. ເມື່ອເພິ່ນໄປແລ້ວ ເກີດຄວາມປີຕິຍິນດີໃນຄວາມສະຫງົບນັ້ນ ເໝືອນກັບຕອນໄປເຂົ້າເຝົ້າພະຜູ້ມີພະພາກເຈົ້າ ກໍເລີຍຖາມຄົນຂັບມ້ານະ ເສນາບໍດີນະ ທີຄະນະກະຍະນະ ເສນາບໍດີວ່າ ພະພຸດທະເຈົ້ານັ້ນປະທັບຢູ່ບ່ອນໃດ? ຖາມ ກໍເລີຍຕອບວ່າ ດູກ່ອນ ອັນນັ້ນ ເພິ່ນກໍເລີຍຖາມວ່າ ເສນາບໍດີນັ້ນກໍເລີຍກາບທູນວ່າ ຂ້າແຕ່ມະຫາລາດ ນິຄົມຂອງພວກເຈົ້າສັກກະຍະຊື່ວ່າ ເມທະລຸປະ ດຽວນີ້ພະຜູ້ມີພະພາກ ນິຄົມນັ້ນ ພະພຸດທະເຈົ້າຂ້າ ດູກ່ອນກາລະຍະຜູ້ສະຫາຍ ນິຄົມຂອງພວກເຈົ້າສັກກະຍະຊື່ວ່າເມທະລຸປະ ມີຢູ່ຈາກນິຄົມນະຄອນໄກພຽງເທົ່າໃດ? ກໍຄືຖາມວ່າ ນິຄົມນະ ເມທະລຸປະ ຢູ່ໄກພຽງໃດຈາກນະຄອນຂອງເພິ່ນນະ? ກໍເລີຍຕອບວ່າ ຂ້າແຕ່ມະຫາລາດ ນັກໄລຍະທາງ 3 ໂຍດ ອາດສະເດັດເຖິງໄດ້ໂດຍບໍ່ເຖິງມື້ນະ ກໍຄືໄປບໍ່ຮອດມື້ກໍຮອດຫັ້ນນະ. ຂໍເດຊະ ເພິ່ນກໍເລີຍໄປ ເພິ່ນກໍເລີຍນັ່ງລົດໄປຈົນສຸດບ່ອນລົດໄປບໍ່ໄດ້ ໃນບັດນີ້ ແລ້ວກະມາເຂົ້າພະເຈົ້າປະເສນທິໂກສົນ ເຂົ້າເຝົ້າພະຜູ້ມີພະພາກເຈົ້າ. ລຳດັບນັ້ນແລ ພະເຈົ້າປະເສນທິໂກສົນສະເດັດຂຶ້ນຊົງພະຍານທີ່ນັ່ງຢ່າງດີ ສະເດັດຈາກນິຄົມໂດຍກະບວນພະລາຊະຍານຢ່າງດີ ສະເດັດໄປຍັງນິຄົມຂອງພວກເຈົ້າສັກກະຍະ ຊື່ວ່າທີ່ເມທະລຸປະ ໄປຈົນສຸດບ່ອນອັນ ບ່ອນລົດໄປບໍ່ໄດ້ ກໍເລີຍເຂົ້າໄປຮອດສະຖານທີ່ແຫ່ງນັ້ນ ໄປເຫັນພະພິກສຸກຳລັງທຳຄວາມພຽນ ບາງອົງກໍເດີນຈົງກົມ ບາງອົງກໍນັ່ງສະມາທິຫັ້ນນະ ເຮັດຄວາມພຽນຢູ່. ກໍເລີຍເຂົ້າໄປຖາມວ່າ ຂ້າແຕ່ພະຄຸນເຈົ້າຜູ້ຈະເລີນ ບັດນີ້ອົງສົມເດັດພະສຳມາສຳພຸດທະເຈົ້າຂອງເຮົາປະທັບຢູ່ບ່ອນໃດນໍ? ເພິ່ນຖາມຫັ້ນນະ. ພະພິກສຸເຫຼົ່ານັ້ນກໍຕອບວ່າ ຂ້າແຕ່ມະຫາບໍພິດ ນະບັດນີ້ອົງສົມເດັດພະສຳມາສຳພຸດທະເຈົ້າຂອງເຮົາປະທັບຢູ່ໃນອັນບ່ອນຢູ່ຊື່ວ່າອັນພະທະວາລານ ກໍຄືປະຕູ ຢູ່ໃນກຸຕິ ຢູ່ໃນກຸຕິ ຊຶ່ງເປັນວິຫານ ຊຶ່ງປິດຫັ້ນນະ ຕອນນັ້ນວິຫານນະປິດຢູ່ ຊຶ່ງປິດພະວິຫານຄ່ອຍໆ ກໍເລີຍບອກວ່າ ສະເດັດເຂົ້າໄປເຖິງພະລະບຽງ ແລ້ວກໍໃຫ້ກະແອມກະໄອຫັ້ນນະ ເພື່ອສົ່ງສັນຍານ ແລ້ວກໍເຄາະປະຕູ ເຄາະປະຕູ ພະຜູ້ມີພະພາກເພິ່ນກໍເປີດຮັບຫັ້ນນະ. ລຳດັບນັ້ນ ພະເຈົ້າປະເສນທິໂກສົນສະເດັດເຂົ້າໄປຍັງພະວິຫານ ຊົງ ກໍຄືໝອບລົງ ກະພະໂອດ ຊົງໝອບສຽນລົງແທບພະຍຸຄົນລະບາດຂອງພະຜູ້ມີພະພາກ ກໍຄືໝອບລົງ ໝອບສຽນລົງ ກົ້ມຫົວລົງກາບຜູ້ມີພະພາກ ຈູບ ຈູບພະຍຸຄົນລະບາດ ກໍຄືຈູບຕີນຂອງເພິ່ນຫັ້ນນາ ດ້ວຍປາກ. ຊົງພະນວດ ກໍຄືນວດ ນວດແຂ້ງນວດຂາດ້ວຍມື ແລະ ຊົງປະກາດພະນາມວ່າ ຂ້າແຕ່ພະອົງຜູ້ຈະເລີນ ຂ້າພະອົງ ຫຼືວ່າໝ່ອມສັນນີ້ຄືພະເຈົ້າປະເສນທິໂກສົນ ຂ້າແຕ່ພະອົງຜູ້ຈະເລີນ ໝ່ອມສັນຄືພະເຈົ້າປະເສນທິໂກສົນ. ພະຜູ້ມີພະພາກກໍເລີຍຕັດຖາມວ່າ ດູກ່ອນມະຫາບໍພິດ ມະຫາບໍພິດຊົງກະທຳແບບນີ້ ເຫັນອຳນາດປະໂຫຍດຫຍັງຈຶ່ງກະທຳແບບນີ້ ທຳຄວາມເຄົາລົບນອບນ້ອມເປັນຢ່າງນີ້ໃນສະລີລະນີ້ ແລະ ຊົງສະແດງອາການສັນທະມິດແບບນີ້. ເພິ່ນມາຖາມຫັ້ນນະ ຫຼັງຈາກພະເຈົ້າປະເສນທິໂກສົນ ອັນເອີ່ຍນາມໄປ ບອກຊື່ຂອງຕົນໄປແລ້ວ ເພິ່ນກໍເລີຍຖາມວ່າເຫັນຫຍັງໃນຮ່າງກາຍນີ້ຫັ້ນນາ ຈຶ່ງຈູບ ຈຶ່ງນວດ ຈຶ່ງອັນເຮັດອັນຕາມທີ່ໄດ້ກ່າວມາຂ້າງຕົ້ນຫັ້ນນະ ສະແດງອາການເປັນມິດແບບນີ້ຫັ້ນນະ. ເພິ່ນກໍເລີຍບອກ ຊົງສັນລະເສີນພະທຳມະວິໄນ. ພະເຈົ້າປະເສນທິໂກສົນ ມີຄວາມເຫຼື້ອມໃສໃນທຳໃນພະຜູ້ມີພະພາກ. ພະຜູ້ມີພະພາກຕັດສະຮູ້ເອງໂດຍຊອບພະທຳອັນພະຜູ້ມີພະພາກ ດີແລ້ວ ພະສົງສາວົກຂອງພະຜູ້ມີພະພາກປະຕິບັດດີແລ້ວ ຂ້າແຕ່ ຈະເລີນ ຂໍປະທານພະວໍລະໂອກາດ ໝ່ອມສັນເຫັນສົມມະພາມບາງພວກໜຶ່ງ ປະພຶດພົມມະຈັນກຳນົດທີ່ສຸດ 10 ປີ 20 ປີ 30 ປີ 50 ປີ ແລະ ສະໄໝຕໍ່ມາ ສົມມະພາມເຫຼົ່ານັ້ນອາບນ້ຳດຳເກົ້າ ຮູບໄລ້ຍັງດີ ແຕ່ງຜົມແລະໜວດບຳເລີຕົນໃຫ້ເອິບອີ່ມ ທັງພ້ອມໄປດ້ວຍເບັນຈະກາມະຄຸນ ຄືກາມະຄຸນຫ້າ. ຂ້າແຕ່ພະອົງຜູ້ຈະເລີນ ແຕ່ໝ່ອມສັນໄດ້ເຫັນພິກສຸທັງຫຼາຍໃນທຳວິໄນນີ້ ປະພຶດພົມມະຈັນເຖິງທີ່ສຸດບໍລິບູນ ມີຊີວິດເປັນທີ່ສຸດຈົນຕະຫຼອດຊີວິດອັນໜຶ່ງ. ໝ່ອມສັນບໍ່ໄດ້ເຫັນພົມມະຈັນອື່ນອັນບໍລິສຸດບໍລິບູນຢ່າງນີ້ ນອກຈາກພະທຳວິໄນນີ້. ຂ້າແຕ່ພະອົງຜູ້ຈະເລີນ ແມ້ຂໍ້ນີ້ກໍເປັນຄວາມເຫຼື້ອມໃສໃນພະຜູ້ມີພະພາກຂອງໝ່ອມສັນວ່າ ພະຜູ້ມີພະພາກຕັດສະຮູ້ເອງໂດຍຊອບແລ້ວ ພະທຳອັນພະຜູ້ມີພະພາກຕັດດີແລ້ວ ພະສົງສາວົກຂອງພະຜູ້ມີພະພາກປະຕິບັດດີແລ້ວ. ອີກປະການໜຶ່ງ ຂ້າແຕ່ພະອົງຜູ້ຈະເລີນ ພະລາຊາກໍຍັງວິວາດກັບພະລາຊາ ແມ້ກະສັດກໍຍັງວິວາດກັບກະສັດ ແມ້ພາມກໍຍັງວິວາດກັບພາມ ແມ້ຄະລິຫະບໍດີກໍຍັງວິວາດກັບຄະລິຫະບໍດີ ແມ້ມານດາກໍຍັງວິວາດກັບບຸດ ແມ້ບຸດກໍຍັງວິວາດກັບມານດາ ແມ້ບິດາກໍຍັງວິວາດກັບບຸດ ແມ້ບຸດກໍຍັງວິວາດກັບບິດາ ແມ້ພີ່ນ້ອງຊາຍກໍຍັງວິວາດກັບ ຍິງ ແມ້ພີ່ນ້ອງຍິງກໍຍັງວິວາດກັບພີ່ນ້ອງຊາຍ ແມ້ສະຫາຍກໍຍັງວິວາດກັບສະຫາຍ. ຂ້າແຕ່ພະອົງຜູ້ຈະເລີນ ແຕ່ໝ່ອມສັນໄດ້ເຫັນພິກສຸທັງຫຼາຍໃນທຳວິໄນນີ້ ສະໝັກສະໝານກັນ ຊື່ນຊົມກັນ ບໍ່ວິວາດກັນ ເຂົ້າກັນ ສະໜິດ ເໝືອນນາກກັບນ້ຳນົມ ແນມເບິ່ງກັນແລະກັນດ້ວຍຈັກສຸອັນປ່ຽມດ້ວຍຄວາມຮັກດູ. ຂ້າແຕ່ພະອົງຈະເລີນ ເມື່ອໝ່ອມສັນບໍ່ເຄີຍເຫັນບໍລິສັດອື່ນທີ່ສະໝັກສະໝານກັນຢ່າງນີ້ ນອກຈາກພະທຳວິໄນນີ້. ຂ້າແຕ່ພະອົງຜູ້ຈະເລີນ ແມ້ຂໍ້ນີ້ກໍເປັນຄວາມເຫຼື້ອມໃສໃນທຳໃນພະຜູ້ມີພະພາກ. ອີກປະການໜຶ່ງ ພະອົງຜູ້ຈະເລີນ ອີກປະການໜຶ່ງ ໝ່ອມສັນເດີນທ່ຽວໄປຕາມອຸທະຍານ ຕາມອຸທະຍານ ທຸກໆອຸທະຍານຢູ່ເນືອງໆໃນທີ່ນຳນັ້ນ ໝ່ອມສັນໄດ້ເຫັນສຳນະພາມພວກໜຶ່ງ ສູບຜອມເສົ້າໝອງ ມີຜິວພັນບໍ່ຜ່ອງໃສ ຜອມເຫຼືອງ ຕາມຕົວໄປດ້ວຍເສັ້ນເອັນ ດູເໝືອນວ່າຈະບໍ່ໄດ້ດູແລຕົນ ໝ່ອມສັນໄດ້ເກີດຄວາມຄິດວ່າ ທ່ານເຫຼົ່ານີ້ຄົງບໍ່ຍິນດີ ພຶດພົມມະຈັນ ແທ້ ຫຼືທ່ານເຫຼົ່າ ນັ້ນມີບາບກຳ ທີ່ເຮັດແລ້ວປົກປິດໄວ້ ທ່ານເຫຼົ່ານັ້ນ ຈຶ່ງສູບຜອມເສົ້າໝອງ ມີຜິວພັນບໍ່ຜ່ອງໃສ ຜອມເຫຼືອງ ຕາມ ສະພັງໄປດ້ວຍເສັ້ນເອັນ ດູເໝືອນວ່າ ຕັ້ງໃຈດູແລຄຸນ ໝ່ອມສັນເອີ່ຍເຂົ້າຫາສຳນະພາມເຫຼົ່ານັ້ນແລ້ວຖາມວ່າ ດູກ່ອນ ທ່ານຜູ້ມີອາຍຸທັງ ຫຼາຍ ເຫດໃດນໍ ທ່ານທັງຫຼາຍຈຶ່ງໂສກໝອງເສົ້າໝອງ ມີຜິວພັນບໍ່ຜ່ອງໃສ ຄອງເຫຼືອງ ຕາມຕົວສະພັງໄປດ້ວຍເສັ້ນເອັນກະດູກ? ດູເໝືອນວ່າບໍ່ຕ້ອງແກ່ດູແລຄົນ. ສະມະນະພາມເຫຼົ່ານັ້ນໄດ້ຕອບດັ່ງນີ້ວ່າ ດູກ່ອນມະຫາບໍພິດ ອັດຕະພາບທັງຫຼາຍ ເປັນໂລກພັນທຸກຳ ການແຫ່ງພະອົງຈະເລີນ ແຕ່ໝ່ອມສັນໄດ້ເຫັນຜູ້ທັງຫຼາຍໃນທຳວິໄນນີ້ ລ່າເລີງຍິ່ງນັກ ມີໃຈຊື່ນບານ ມີຮູບອັນໜ້າຍິນ ມີອິນຊີອັນເອີບອີ່ມ ມີຄວາມຂົນຂວາຍນ້ອຍ ມີຝົນອັນຕົກ ລ້ຽງຊີບດ້ວຍຂອງທີ່ຜູ້ອື່ນໃຫ້ ມີໃຈດັ່ງມະລຶກ ດູຂ້າແຕ່ພະອົງ ຈະເລີນ ໝ່ອມສັນໄດ້ມີຄວາມຄິດວ່າ ທ່ານເຫຼົ່ານີ້ແມ່ນຄົງຮູ້ຄຸນວິເສດຍິ່ງຂຶ້ນໄປກວ່າເດີມ ໃນພະສາສະໜາຂອງ ພະເປັນແມ່ນແທ້ ທ່ານເຫຼົ່ານີ້ຈຶ່ງລ່າເລີງຍິ່ງນັກ ມີໃຈຊື່ນບານ ອັນໜ້າຍິນດີ ມີອິນຊີອັນເອີບອີ່ມ ມີຄວາມຂົນຂວາຍນ້ອຍ ມີຂົນອັນຕົກ ລ້ຽງຊີບດ້ວຍຂອງທີ່ ມີໃຈດັ່ງມະລຶກ ຂ້າແຕ່ພະອົງຜູ້ຈະເລີນ ແມ້ຂໍ້ນີ້ກໍເປັນຄວາມເຫຼື້ອມໃສໃນທຳຂອງພະຜູ້ມີພະພາກຂອງໝ່ອມສັນ. ອີກປະການໜຶ່ງ ຂ້າແຕ່ພະອົງຜູ້ຈະເລີນ ໝ່ອມສັນເປັນກະສັດຂັດຕິຍະລາດ ໄດ້ລາຊາພິເສກແລ້ວ ຍ່ອມສາມາດ ໃຫ້ຂ້າຄົນກໍໄດ້ ຈະໃຫ້ຮີບຊັບຄົນກໍໄດ້ ຫຼືວ່າເນລະເທດອອກຈາກປະເທດກໍໄດ້. ເມື່ອໝ່ອມສັນນັ່ງໃນທີ່ວິນິດໄສຄວາມ ກໍຍັງຫຼາຍຜູ້ ຕອບຂຶ້ນໃນລະຫວ່າງໝ່ອມສັນ ຈະຖາມວ່າ ດູກ່ອນທ່ານຜູ້ຈະເລີນທັງຫຼາຍ ເມື່ອເຮົາຍັງນັ່ງຢູ່ໃນທີ່ວິນິດໄສຄວາມ ທ່ານທັງຫຼາຍຢ່າພູດສອດຂຶ້ນມາໃນລະຫວ່າງ ລໍຄອຍໃຫ້ສຸດຖ້ອຍຄຳຂອງ ເສຍກ່ອນດັ່ງນີ້ກໍບໍ່ໄດ້. ຄົນທັງຫຼາຍຍັງພູດສອດຂຶ້ນໃນລະຫວ່າງຖ້ອຍຄຳຂອງໝ່ອມສັນ ຂ້າແຕ່ພະອົງຜູ້ຈະເລີນ ແຕ່ໝ່ອມສັນໄດ້ເຫັນພິກສຸທັງຫຼາຍໃນພະທຳວິໄນນີ້ ໃນສະໄໝໃດພະຜູ້ມີພະພາກສະແດງທຳແກ່ບໍລິສັດທັງຫຼາຍໃນບໍລິສັດນັ້ນ ສາວົກທັງຫຼາຍຂອງພະຜູ້ມີພະພາກບໍ່ມີສຽງຫຼືໄອເລີຍ. ຂ້າແຕ່ພະອົງຜູ້ຈະເລີນ ເລື່ອງເຄີຍມີມາແລ້ວ ເລື່ອງເຄີຍມີມາແລ້ວ ພະຜູ້ມີພະພາກຊົງສະແດງທຳແກ່ບໍລິສັດທັງຫຼາຍໃນບໍລິສັດນັ້ນ ສາວົກຂອງພະຜູ້ມີພະພາກຮູບໜຶ່ງໄດ້ໄອຂຶ້ນ ເພື່ອນພົມມະຈັນໄດ້ເອົາເຂົ່າກະຕຸ້ນຮູບນັ້ນ ດ້ວຍຄວາມປະສົງຈະໃຫ້ຮູ້ສຶກຕົວວ່າທ່ານຈົ່ງງຽບສຽງ ຢ່າໄດ້ທຳສຽງດັງໄປ ເພາະພະຜູ້ມີພະພາກສາສະດາຂອງເຮົາທັງຫຼາຍກຳລັງຊົງສະແດງທຳຢູ່. ໝ່ອມສັນເກີດຄວາມຄິດຂຶ້ນວ່າ ໜ້າອັດສະຈັນໜໍ ບໍ່ເຄີຍມີມາ ບໍ່ເຄີຍໄດ້ຍິນ ບໍລິສັດຈະເປັນອັນພະຜູ້ມີພະພາກຊົງຝຶກດີແລ້ວຢ່າງນີ້ ໂດຍບໍ່ຕ້ອງໃຊ້ອັດຖາ ໂດຍບໍ່ຕ້ອງໃຊ້ສາດຕາ ບໍລິສັດອັນພະຜູ້ມີພະພາກ ຂ້າແຕ່ພະອົງຜູ້ຈະເລີນ ໝ່ອມສັນບໍ່ເຄີຍໄດ້ເຫັນບໍລິສັດອື່ນທີ່ຝຶກໄດ້ຢ່າງນີ້ ນອກຈາກພະທຳວິໄນນີ້. ແມ້ຂໍ້ນີ້ກໍເປັນຄວາມເຫຼື້ອມໃສໃນທຳຂອງໝ່ອມສັນ ຂ້າແຕ່ພະອົງຜູ້ຈະເລີນ. ອີກປະການໜຶ່ງ ໝ່ອມສັນໄດ້ເຫັນກະສັດຜູ້ເປັນບັນດິດບາງພວກໃນໂລກນີ້ ອື່ນດ້ວຍປັນຍາ ພໍໄດ້ຍິນຂ່າວວ່າ ພະສະມະນະໂຄດົມສະເດັດເຖິງບ້ານ ຫຼື ນິຄົມຊື່ໂນນ ກະສັດເຫຼົ່ານັ້ນກໍພາກັນແຕ່ງບັນຫາດ້ວຍຕັ້ງໃຈວ່າ ພວກເຮົາຈະສະເດັດໄປເຂົ້າໄປຫາພະສະມະນະໂຄດົມແລ້ວຖາມບັນຫາເຫຼົ່ານີ້. ຖ້າພະສະມະນະໂຄດົມ ອັນພວກເຮົາຖາມຢ່າງນີ້ແລ້ວ ຈະພະຍາກອນຢ່າງນີ້ ສະໃນພວກເຮົາຈະຍົກວາທະຢ່າງນີ້ແກ່ພະສະມະນະໂຄດົມ. ຖ້າແມ່ນພະສະມະນະໂຄດົມອັນເຮົາທັງຫຼາຍຖາມຢ່າງນີ້ແລ້ວ ຈະພະຍາກອນຢ່າງນີ້ໄຊ ພວກເຮົາຈະຍົກວາທະແມ້ຢ່າງນີ້ ພະສະມະນະໂຄດົມທັງຫຼາຍຢ່າງນີ້ແລ້ວ ກະສັດເຫຼົ່ານັ້ນທັງຫຼາຍເຫຼົ່ານີ້ແລ້ວ ກະສັດເຫຼົ່ານັ້ນໄດ້ຍິນຂ່າວວ່າພະສະມະນະໂຄດົມສະເດັດເຖິງບ້ານ ຫຼື ນິຄົມໂນນ ກໍພາກັນເຂົ້າໄປເຝົ້າພະຜູ້ມີພະພາກເຖິງທີ່ປະທັບ. ພະຜູ້ມີພະພາກຊົງຊີ້ແຈງໃຫ້ກະສັດເຫຼົ່ານັ້ນເຫັນແຈ້ງ ໃຫ້ສະມາທານ ໃຫ້ອາດຫານ ໃຫ້ລ່າເລີງດ້ວຍທຳມິກະຖາ. ກະສັດເຫຼົ່ານັ້ນ ອັນພະຜູ້ມີພະພາກຊົງຊີ້ແຈງໃຫ້ເຫັນແຈ້ງ ໃຫ້ສະມາທານ ໃຫ້ອາດຫານ ໃຫ້ລ່າເລີງດ້ວຍທຳມິກະຖາ ບໍ່ທູນຖາມບັນຫາພະຜູ້ມີພະພາກທີ່ໃນຈະຍົກວາທະແກ່ພະອົງເລົ່າ ທີ່ແທ້ ພາກັນຍອມ ຕົນເຂົາເປັນສາວ ຂອງພະຜູ້ມີພະພາກ ຂ້າແຕ່ພະອົງຜູ້ຈະເລີນ. ແມ້ຂໍ້ນີ້ກໍເປັນຄວາມເຫຼື້ອມໃສໃນທຳໃນພະຜູ້ມີພະພາກຂອງໝ່ອມສັນອີກປະການໜຶ່ງ. ໝ່ອມສັນໄດ້ເຫັນພາມຜູ້ເປັນບັນດິດ ອັນນີ້ກໍຄືກັນ ກໍຄືກັນກັບພວກກະສັດ. ຂ້າແຕ່ພະອົງຜູ້ຈະເລີນ ອີກປະການໜຶ່ງ ຊ່າງໄມ້ ຄົນໜຶ່ງຊື່ອິສິທັນຕະ ຄົນໜຶ່ງຊື່ປຸລານະ ກິນຢູ່ຂອງໝ່ອມສັນ ໃຊ້ຂວດຢາຂອງໝ່ອມສັນ ໝ່ອມສັນໄດ້ໃຫ້ເຄື່ອງລ້ຽງຊີບແກ່ເຂົາ ນຳຢາມາໃຫ້ເຂົາ ແຕ່ເຖິງກະນັ້ນເຂົາຈະໄດ້ທຳຄວາມເຄົາລົບ ໄດ້ທຳຄວາມເຄົາລົບນອບນ້ອມໃນໝ່ອມສັນ ພະຜູ້ມີພະພາກກໍຫາບໍ່ໄດ້. ພະອົງຈະເລີນ ເລື່ອງເຄີຍມີມາແລ້ວ ໝ່ອມສັນຍົກກອງທັບອອກໄປ ເພື່ອຈະທົດລອງ ຊ່າງໄມ້ອິສິທັນຕະ ຊ່າງໄມ້ປຸລານະນີ້ດູ ຈຶ່ງພະນຳພັກ ໃນທີ່ພັກອັນຄັບແຄບແຫ່ງໜຶ່ງ. ຂ້າແຕ່ພະອົງຜູ້ຈະເລີນ ຄັ້ງນັ້ນແລ ນາຍຊ່າງອິສິທັນຕະ ແລະ ນາຍຊ່າງປຸລານະເຫຼົ່ານີ້ ຍັງການໃຫ້ລ່ວງໄປດ້ວຍ ທຳມິກະຖາຕະຫຼອດ ຕະຫຼອດລາຕີເປັນອັນມາກ ໄດ້ຟັງວ່າພະຜູ້ມີພະພາກປະທັບຢູ່ທິດໃດ ເຂົາກໍຫັນສີສະໄປທາງທິດນັ້ນ ນອນບຽດເທົ້າມາທາງໝ່ອມສັນ. ໝ່ອມສັນມີຄວາມຄິດວ່າ ທ່ານຜູ້ຈະເລີນທັງຫຼາຍ ໜ້າອັດສະຈັນໜໍ ບໍ່ເຄີຍມີມາແລ້ວ ນາຍຊ່າງອິສິທັນຕະ ແລະ ນາຍຊ່າງປຸລານະເຫຼົ່ານີ້ ກິນຢູ່ຂອງເຮົາ ໃຊ້ຂວດຢານອນຂອງເຮົາ ໃຊ້ຂວດຢາຂອງເຮົາ ເຮົາໃຫ້ເຄື່ອງລ້ຽງຊີບແກ່ເຂົາ ນຳຍົດມາໃຫ້ເຂົາ ແຕ່ເຖິງກະນັ້ນເຂົາຈະໃຫ້ຄວາມເຄົາລົບ ນ້ອມໃນເຮົາເໝືອນ ໃນພະຜູ້ມີພະພາກກໍຫາບໍ່ໄດ້. ທ່ານທັງຫຼາຍເຫຼົ່ານີ້ຈະຮູ້ຈັກຄຸນວິເສດຍິ່ງຂຶ້ນໄປກວ່າເດີມໃນສາສະໜາຂອງພະຜູ້ມີພະພາກພະອົງນັ້ນເປັນແນ່ແທ້. ຂ້າແຕ່ພະອົງຜູ້ຈະເລີນ ແມ້ຂໍ້ນີ້ກໍເປັນຄວາມເຫຼື້ອມໃສໃນທຳໃນພະຜູ້ມີພະພາກຂອງໝ່ອມສັນ. ຂ້າແຕ່ພະອົງຜູ້ຈະເລີນ ອີກປະການໜຶ່ງ ແມ້ພະຜູ້ມີພະພາກກໍເປັນກະສັດ ແມ້ໝ່ອມສັນກໍເປັນກະສັດ ແມ້ພະຜູ້ມີພະພາກເປັນຊາວໂກສົນ ແມ້ໝ່ອມສັນກໍເປັນຊາວໂກສົນ ແມ້ພະຜູ້ມີພະພາກມີພະຊົນອາຍຸ 80 ປີ ແມ້ໝ່ອມສັນກໍມີອາຍຸ 80 ປີ. ຂ້າແຕ່ພະອົງຜູ້ຈະເລີນ ດ້ວຍເຫດນີ້ແລ ໝ່ອມສັນຈຶ່ງໄດ້ທຳຄວາມເຄົາລົບນອບນ້ອມຢ່າງຍິ່ງໃນພະຜູ້ມີພະພາກ ແລະ ສະແດງ ອາການເປັນສັນມິດ. ພະອົງຜູ້ຈະເລີນ ຖ້າເຊັ່ນນັ້ນ ໝ່ອມສັນຂໍທູນລາໄປ ນະບັດນີ້. ໝ່ອມສັນມີກິດມາກ ມີກະລະນີຍະມາກ. ພະຜູ້ມີພະພາກຕັດວ່າ ດູກ່ອນມະຫາບໍພິດ ມະຫາບໍພິດ ຈົ່ງຊົງກາບຊາບການອັນຄວນໃນບັດນີ້ເຖີດ. ລຳດັບນັ້ນ ພະເຈົ້າປະເສນທີ່ໂກສົນສະເດັດລຸກຈາກທີ່ປະທັບ ຊົງຖວາຍອະພິວາດ ພະຜູ້ມີພະພາກຊົງທຳປະທັກສິນແລ້ວສະເດັດຫຼີກໄປ. ຄັ້ງນັ້ນແລ ເມື່ອພະເຈົ້າປະເສນທີ່ໂກສົນສະເດັດໄປແລ້ວບໍ່ນານ ພະຜູ້ມີພະພາກຕັດຮຽກພິກສຸທັງຫຼາຍມາຕັດວ່າ ດູກ່ອນພິກສຸທັງຫຼາຍ ພະເຈົ້າປະເສນທີ່ໂກສົນພະອົງນີ້ ຕັດທຳມະເຈດີ ຄືພັກວາຈາ ເຄົາລົບທຳ ຊົງລຸກຈາກທີ່ປະທັບນັ່ງແລ້ວສະເດັດຫຼີກໄປ. ດູກ່ອນພິກສຸທັງຫຼາຍ ເທີທັງຫຼາຍຈົ່ງຮຽນທຳມະເຈດີນີ້ໄວ້ ຈົ່ງຊົງຈຳທຳມະເຈດີນີ້ໄວ້. ດູກ່ອນພິກສຸທັງຫຼາຍ ທຳມະເຈດີປະກອບໄປດ້ວຍປະໂຫຍດ ເປັນອະທິພົມມະຈັນ. ພະຜູ້ມີພະພາກໄດ້ຕັດພະພຸດທະພາສິດນີ້ແລ້ວ ພິກສຸເຫຼົ່ານັ້ນພາກັນຊື່ນຊົມຍິນດີພະພາສິດຂອງພະຜູ້ມີພະພາກເຈົ້າຊະນີ້ແລ. ຈົບພະທຳມະເຈດີສູດທີ 4 ນະ ອັນນີ້ມັນກະຊິຂໍອະທິບາຍທາງສະຫຼຸບ ອັນທາງສະຫຼຸບ ຄວາມເຂົ້າໃຈຍິ່ງ ຄືຂໍ້ທີ 1 ເພິ່ນບໍ່ເຄີຍເຫັນນະ ກໍຄືເພິ່ນໄປໃນອຸທິຍານເຫັນສະມະນະພາມທັງຫຼາຍນະ ປະຕິບັດຕົນກຳນົດ 10 ປີ 20 ປີ 30 ປີ ແລ້ວກະຍິນດີໃນກາມະຄຸນ ກາມະຄຸນຫ້າເກີດອີ່ມ ນຳມາບຳເລີຕົນ ແຕ່ວ່າ ພະພິກສຸໃນພະທຳວິໄນນີ້ ປະຕິບັດບໍ່ກຳນົດ ປີ 3 ປີ ປະຕິບັດຈົນຮອດຊີວິດຂອງຕົນ ຈົນເຖິງແກ່ຊີວິດ ເພື່ອຄວາມສິ້ນໄປແຫ່ງກິເລດ. ອັນນີ້ກໍເປັນທຳຂໍ້ທີ 1 ທີ່ເປັນຂຶ້ນມາ ແລະ ຂໍ້ທີ 2 ອັນນີ້ ແມ່ ກໍຍັງຜິດກັນ ກະສັດຜິດກັນ ຄະຫະບໍດີຜິດກັນ ລູກກັບພໍ່ກໍຜິດກັນ ລູກກັບແມ່ກໍຜິດກັນ ອ້າຍກັບນ້ອງກໍຜິດກັນ. ແຕ່ວ່າພະພິກສຸໃນທຳວິໄນນີ້ ແນມເບິ່ງກັນດ້ວຍນັຍຕາອັນເຕັມໄປດ້ວຍຄວາມຍິນດີ ບໍ່ວິວາດກັນ ບໍ່ມີຄວາມວິວາດກັນ ແນມເບິ່ງກັນດ້ວຍຄວາມຮັກຄວາມແພງ. ອັນນີ້ກໍເປັນທຳອັນໜຶ່ງທີ່ເພິ່ນເຮັດໃຫ້ເພິ່ນເຫຼື້ອມໃສໃນທຳວິໄນນີ້ນະ. ແລ້ວກໍທຳອີກອັນໜຶ່ງ ອີກປະການໜຶ່ງ ເພິ່ນນີ້ນະ ເປັນລາຊາພິເສກແລ້ວ ເປັນພະລາຊາປົກກະຕິຂອງລາຊາ ສັ່ງໃຫ້ຄົນເຮັດອັນໃດກໍໄດ້ ແມ່ນບໍ່? ສັ່ງຂ້າຄົນ ສັ່ງລີ້ຊັບຄົນ ກໍຄືຍຶດຊັບນະ ສັ່ງປະຫານໃນປະເທດ ອອກນອກປະເທດກໍໄດ້ ສັ່ງໃຫ້ຢຸດເລີຍ ສັ່ງໄດ້. ແຕ່ວ່າເຂົາເຫຼົ່ານັ້ນບໍ່ຢຸດ. ບັດພະຜູ້ມີພະພາກເຈົ້າເທດສະໜາໃຫ້ຟັງ ພະສົງສາວົກທັງຫຼາຍ ຫຼືວ່າບໍລິສັດສີ່ນີ້ນະ ກໍຕັ້ງໃຈຟັງ ບໍ່ມີສຽງກະແອມກະໄອ ຕັ້ງໃຈຟັງຫັ້ນນະ. ເພິ່ນກໍເລີຍຄິດວ່າ ໂອ້ ອັດສະຈັນນໍ ວ່າເປັນທຳອັນໜຶ່ງທີ່ໜ້າຍິນດີ. ແລ້ວກໍຕໍ່ມາອີກບັດນີ້ ກະສັດທັງຫຼາຍນັ້ນມີຄວາມຍິນດີ